လီမူတ်း။ ဢေႃႈၶႃႈ ၼႆႉၵေႃႈပဵၼ်ပွႆးဝၼ်းၵိူတ်ႇၸဝ်ႈၶူးဝႃး ဝတ်ႉၵူႇတဝ်ႈၼႆၶႃႈၼေႃႈ။ ဢၼ်လႆႈႁၼ်ယူႇၼႆႉၵေႃႈ တေပဵၼ်ဝတ်ႉၵူႇတဝ်ႈသွင် မီးဝႆႉယူႇတီႈႁိမ်းတမ်ႇပုၼ်းမႄႈဢွၼ်း ဢမ်းၽိူဝ်းသၼ်ၵမ်ႇၽႅင်းၼႆၶႃႈဢေႃႈ။ သတ်ႉထႃး ဝတ်ႉလဝ်ႈ တိုၵ်းၼႃႈတိုၵ်းတႃ မႃးႁၼ်ၼႃႈႁၼ်တႃၵၼ်သၵ်းၵူၼ်း။ ၼႂ်းဝၢၼ်ႈၽႅင်း မီးၼႆမႃးယင်း။ ၵမ်လင်ၼေႃႈ ၵမ်လင်ၼေႃႈ ၸႃႉပႆႁႂ်ႈၼွႆႉၼႃႈ ဝၢၼ်ႈလဝ်ႈၵေႃႈလႆႈၼေႃႈ ဝၢၼ်ႈၽႅင်းၼႃႇ။ ပၼ်ပွၼ် ထၢၼ်ႈၽြႃးၶူး သူၽိတ်း ပၼ်ပွၼ်ၼေႃႈ ဝတ်ႉဝၢၼ်ႈၽႅင်း ၽြႃးၶူး။ ဢူဝ်ႈ ပီႈၼွင်ႉ ဝတ်ႉၶူင်းပဝ်ႇတႆးမႃးလႅဝ်း တွၼ်ႈၼႆႉ ဢူဝ်ႈ ဝတ်ႉၶူင်းပဝ်ႇတႆး ဢၼ်ၼႆႉ ဢူဝ်ႈ ဝတ်ႉၼိမူၼ်း ပွၼ်ႈဝိႁၢရ်ၶႃႈၼေႃႈ။ ဝႆႈသႃၼၼ်ႉ ဝိႁၢရ်တၢင်းၼၼ်ႉၼေႃႈ လဵဝ်ၼိမူၼ်း ၵႂႃႇပႂ်ႉဢဝ်သထႃး ပႆႁႃထၢၼ်ႈဝႃႈ ထၢၼ်ႈလုၵ်ႈၶႃႈ။ တွၼ်ႈၼႆႉ ထၢၼ်ႈလုၵ်ႈၶႃႈၼေႃႈ။ ၶႃႈၽူမ်။ ၶႃႈၽူမ် လဵဝ် ပႃးၶိုၼ်ႈၵူၼ်း ႁဵပ်ႇရွႆႉလႄႈ လဵဝ်ၶဝ်ႈပႆ တၢင်းၼႂ်းဝိႁၢရ်ၶႃႈၼေႃႈ။ ဢူဝ်ႈ မႃးၵၼ်မႃးၵူၼ်းလူင်လၢႆ ပီႈၼွင်ႉသထႃး ၶူင်းပဝ်ႇတႆး ဢမ်းၽိူဝ်းၸွမ်တွင်းၼေႃႈ။ ဢူဝ်ႈ မႃးၵၼ်တီႈလမ်းလူတ်ႉလမ်းလိူဝ်ၼႆႉ ဝတ်ႉတၼ်တႃရၢမ်း ဝတ်ႉမိုၼ်ႇသၢၼ် မႃးလႅဝ်းၼႃႇၶႃႈ။ ပႃႇတိူင်းလူင်ပူႇလႃႉ ဝႆႈသႃၼိမူၼ်းၼႃႇၶႃႈၼေႃႈ။ ႁူဝ်ဝတ်ႉ မူၼ်းဝိႁၢရ်ၼႃႇၶႃႈ။ ႁူဝ်ဝတ်ႉၶိုၼ်ႈထဝၢႆတၢၼ်း မူၼ်းဝိႁၢရ်ၼႃႇၶႃႈၼေႃႈ။ တၢဝ်းၼႆႉၵေႃႈ ၼိုင်ႈလႃႈ။ ႁႃႉ ၶဝ်ႈၵႂႃႇ။ ႁူဝ်ဝတ်ႉၼိမူၼ်း။